ଆଗୋ ମୋର ମାଇ। କାଁ ହେଲା ଗୋ ବାବୁ? କୃଷ୍ଣ ଭଗବାନକେ ଦିନେ ନବ ଜର ହେଇଥିଲା। ହଏ, ହଏ। ତ କାହିଁକି ନବ ଜର କୃଷ୍ଣ ଭଗବାନକେ ହେଇଥିଲା? ହଏ, ହଏ। ଆଗୋ ଦିନେ ବନମାଳୀ ଚିନ୍ତା କଲେ। ହଏ, ହଏ। ଆର୍ ଗୋପେ ପରୀକ୍ଷା କରିବି ବଇଲେ। ତ କାହିଁକି ଗୋପରେ ପରୀକ୍ଷା କରମି ବଇଲେ? ହଏ, ହଏ। ଆଗୋ ରାଧା ସତୀକେ ସେ ପିଟବି ବୋଲି। ଆଗୋ ପିଲା। ହଁ। ତୁମେ ଟିକେ ଆଗରୁ କହୁଥିଲ କାଏଁ ଯେ ମୋର୍ ବହୁକେ ପିଟବି, ବାନ୍ଧି ହେନ୍ତା ବୋଲି କହୁଥିଲ କାଏଁ ଯେ ଗୋ ପିଲା? ଆରେ କହୁଥିଲେ ଗୋ ମାଇ ଗୋପର ବାଲି, କହୁଥିଲେ ଗୋ ମାଇ ଗୋପର ବାଲି। ତ ଦିନେ ରାଧା କୃଷ୍ଣକେ କହୁଛନ୍, ହଁ, ହଁ। କି ତୋର୍ ଲାଗି ବୃନ୍ଦାବନେ, ତୋର୍ ଲାଗି ଅମ୍ବିକା ବନେ, ତୋର୍ ଲାଗି ରୁଦ୍ର ବନେ, ତୋର୍ ଲାଗି ଗୋପପୁରେ, ତୋର୍ ଲାଗି କଦମ୍ବ ବୃକ୍ଷେ, ତୋର୍ ଲାଗି ଯମୁନା ଘାଟେ ମତେ ପିଟବି ବୋଲୁଛନ୍। ହଏ ଗୋ ବାବୁ। ଆର୍ ମୁଇଁ କେନ୍ତା କରି ଚଲମି? ମୁଇଁ ଗୋପପୁରେ ନାଇଁ ରହେନ, ଆର୍ ମୁଇଁ ଯାଇକରି ଗଙ୍ଗାର ଝାସ ଦେଇଦେମି। ହଁ, ହଁ। କୃଷ୍ଣ ଭଗବାନ କେନ୍ତା କଲେ? କେନ୍ତା କଲେ? ଆଗୋ କୃଷ୍ଣକେ ହେଲା ଗୋ ସେ ନବ ଜର। ଜର ନେ ଛାଡ଼ିଲା ଗୋ ମାଇ ମୋର, ଜର ନେ ଛାଡ଼ିଲା ଗୋ ମାଇ ମୋର। ସେ କୃଷ୍ଣକେ ଯେନ୍ ଜରଟେ ହେଲା, ସେ ଜର କେଭେ ବି ନି ଛାଡ଼େ। ମା, କେତେ ଦିନ ହେଲା ଗୋ ପିଲା? ଯେତେ ଇଞ୍ଜେକ୍ସନ ପତର କୃଷ୍ଣକେ କଲେ ବି ନି ଛାଡ଼ଲା। ମା। ସଖା। କେନ୍ତା ହେଲା ସେନୁ? ତ ନିଜେ କୃଷ୍ଣ କେନ୍ତା କଲେ? କେନ୍ତା କଲେ? ଆଗୋ ନିଜେ ଦାମୋଦର ଗୋ ବଇଦ ହୋଇଲେ। ନିଜେ ଦାମୋଦର ବଇଦ ହୋଇଲେ ଗୋ, ବଇଦ ହୋଇଲେ। ସେନୁ କାଁ ହେଲା? ଆରେ ଯଶୋଦାର ପାଶକେ ଆସିଲେ ଚାଲି, ଶୁଣୁଥା ଗୋ, ଶୁଣୁଥା ମୋର୍ ନବ ଛଏଲି। ତ ବଏଦ ଯଶୋଦାକେ କହୁଛେ, ହଁ, ହଁ। ଇ ତୁମର ପୁଅର ଜର କେଭେ ନି ଛାଡ଼େ ଗୋ। ହଏ, ହଏ। କେନ୍ତା କଲେ ଛାଡ଼ବା? ହଁ, ହଁ। ଆଗୋ ଏକ ଗୋଟି ମାଠିଆରେ ପାଣି ଆଣିବ, 100 ଗୋଟି ରନ୍ଧ୍ର ମାଠିଆରେ ଥିବ। ଗୁଟେ ମାଠିଆରେ 100ଟା ରନ୍ଧ୍ର ଥିବା। ଆଗୋ ପିଲା, ଗୁଟେ କଣା ଥି ତ ପାନି ନାଇଁ ଆସେ ଗୋ, 100ଟା କଣା ଥି ଆଇବା କାଁ? ଆଗୋ ସେ ପାଣି ଆଣିବ ଗୋ, କେଭେ ନି ଗଳିବ। ସେ ରନ୍ଧ୍ରରେ, ସେ ମାଠିଆରେ ପାନି ଆନଲେ ନି ଗଳୁଥିବା 100ଟା କଣାରେ। ହଏ, ହଏ। ଆଗୋ ଜର ଛାଡ଼ି ଯିବ ତ ବନମାଳୀ। ଆଗୋ ଜର ଛାଡ଼ି ଯିବ ତୋର ବନମାଳୀ। ଶୁଣୁଥା ଗୋ, ଶୁଣୁଥା ଗୋ, ଶୁଣୁଥା ଗୋ ରାଧା ଛଏଲି। ଦଶରଥ ମହାପୁରୁ। ବା, ଡଁଡ଼ କେତେବେଲେ ସାରମା ରେ ପିଲେ? ଏନ୍ତା କରି ପ୍ରଶ୍ନ କଲେ। ଓ ଯେ, ଆର୍ ଟିକେ ଟିକେ ବେଲ ହଉଥିଲେ, ଆର୍ ଟିକେ ଟିକେ ପତରା ଲାବେ। ସେ ଝିଅକେ ଖେଲାବାର ଘଣ୍ଟେ ଲାଗବା ପହେଲା। ଠିକ୍ ଅଛେ, ଠିକ୍। ଆଗୋ ବାବୁ, ହଁ। ମୋର୍ ଦାଦା। ହଁ। ଗୁଟେ ଗୀତ୍ ଗଇନ୍ତି ନାଇଁ ଗାଉନ୍ ଦାଦା। ଯେ ତୁମେ ପୁରା ଧୋକା ଖାଇଛ। ୟୁଟ୍ୟୁବ ବାଲେ ଅଛନ୍, ବିଷୟ ବର୍ଣ୍ଣନା କରୁଛନ୍। ହଁ, ହଁ। ଅଧା ଛାଡ଼ି ଦେବେ, କମ୍ପ୍ଲେନ ମାରବେ ଆଛେ। ହଏ, ହଏ। କମେଣ୍ଟ ମାରବେ, ନାଇଁ ଜାନବା? ତ ଇ ସମୟରେ ଜଟିଲା କହୁଛେ, ମୋର ଭଲିଆ ସତୀ ଗୋପପୁରେ ନେଇନ। ହଁ, ହଁ। ଜଟିଲା କିଏ ଜାନିଛ? ଗେଲା। ଚନ୍ଦ୍ରସେନାର ମା। ମା, ମା। ମୋର ଭଲିଆ ସତୀ। ଇ ମୋର ବହର ରାଧା। ଇ ମୋର ବହର ଲାଗି ତ ମୁଇଁ ଘରେ ରହି ନି ପାରବାର, ବିଟପି ବୋଲୁଛନ୍। ମୁଇଁ ଦେଖବ ନେମି, ଯମୁନାକେ ପାନ୍ ଆନମି ବୋଲୁଛନ୍। ହଏ, ହଏ। ଆଗୋ ଶହେ ରନ୍ଧ୍ର କଣା ଧରିଣ ଗଲେ, ମାଠିଆରେ ପାଣି ଭରିଣ ଦେଲେ, ଉପରକେ ଉଠାଲେ ପାଣି ଗଲି ଗଲା, କାଖେ ବି ଧରି ନି ପାରଲା ଜଟିଲା, ପାନି ଗଲି ଗଲା। ବର୍ଷା। ମା ଟିକେ ବି ନାଇଁ ରହେଲା। ହଲୋ ଗଲା। ବିଲକୁଲ ନାଇଁ ଲେଖଲା। ବର୍ଷା ସରିଗଲା। ବିଲକୁଲ ସରିଗଲା। ଆଗୋ ଶହେ ରନ୍ଧ୍ରରେ ପାଣି ଯାଉଛେ ଗଲି, ଶୁଣୁଥାଅ ନବ ଛଏଲି। ଯେତେବେଳେ ପାଏନ୍ ଗଲି ଗଲା, ତ ରାଧାକେ ସମସ୍ତେ ଅସତୀ ଆର୍ ରାଧା ପାଏନ୍ ନି ଆନି ପାରେ, ସଭେ ଆନମା। ଗୁଟ ଗୁଟ କରି ଯେତେ ଥିଲେ ସମସ୍ତେ ପାଏନ୍ ଆନଲେ, କେହି ବି ନି ଆନି ପାରଲେ। ହଁ, ହଁ, ଟିକେ ରହ। କେହି ଯେତେବେଲେ ନାଇଁ ଆନି ପାରଲେ, ହଁ। ରାଧାକେ ହେଲେ ଦେଇ ଦଉଁ ରେ ଭାଲା, ଆନି ପାରବା ପାଏନ୍। ହଏ, ହଏ। କାଁ ହେଲା ରେ, ଗଲେ ବି ଗଲୁ ନି ଯେ ଅଧା ବାଟେ, ଟିକେ ତ ହେଲେ କାଖେ ଧରବା ବୋଲୁଛନ୍। ହଏ ଗୋ ବାବୁ। ମୋର୍ ଧନ। ହଁ, ହଁ। ଆଗୋ ନାରାୟଣ ରାଧା ସୁମରି, ମାଠିଆକେ କାଖରେ ଧରି। ଆହେ ନାରାୟଣ ରଖ ମୋର୍ ଜୀବନ। ହଁ, କାଁ ହେଲା ଗୋ? ଯେ ରାଧା ପାଏନ୍ ବୁଡ଼ାଲେ। ପାଏନ୍, ସେ 100ଟା ରନ୍ଧ୍ର କଢ଼ା ମଠିଆ ଧରିକି ଯେତେବେଲେ ଯମୁନାକେ ପାଏନ୍ ନେଇ ଯାଉଛନ୍, ଆର୍ ପ୍ରଭୁ ଜଗନ୍ନାଥକେ ସ୍ମରଣା କରୁଛନ୍ ଯେ ପ୍ରଭୁ, ଇ ଗୋପପୁର ସାରା ମତେ ତୁମର ଲାଗି ବିଟପି ବୋଲୁଛନ୍। ଅସତୀ ବୋଲୁଛନ୍। ଇ ଅସତୀରୁ ମତେ ଆଜି ରକ୍ଷା କର। ଯେ ଭରକ କିରି ବୁଡ଼ାଲେ କି ହଲେ ହୁଲା କିରି ବୁଡ଼ାଲେ। ଆଗୋ ମୋର୍ ଧନ। ହଁ ଗୋ ବାବୁ। ଆଗୋ, ଆର୍ ପାଣି ଭରି ଦେଲା ଗୋ କାଖରେ ଧରିଲା। 100ଟା କଢ଼ା ଥିଲା। ଆଗୋ ଗୁଟେ କଣାରେ ପାଣି ଗଲା ତ ଗଲି। କାଣା? 100ଟା ରନ୍ଧ୍ରରୁ 100ଟା ଥିଲା, କେନ୍ସିଟା ନାଇଁ ଗଲା, ଗୁଟେ ଗଲା। ଗୁଟେ ଗଲା। କାରଣ କାଣା? ଆଗୋ ମୋର୍ ଧନ। କହ ଗୋ ବାବୁ। କାଁ ହେଇଥିଲା ଜାନିଛ କାଁ? ହଏ, ହଏ। ଛୋଟ୍ ଥିଲା ବେଲକେ ରାଧା ଗୁଟେ ଲୁଇ ଛୁଆ ଗୁଟେ ଧରି ଦେଲା କାଖେ। ଲୁଇ ଦାମୁର ଛୁଆ। ହଁ, ହଁ। ସେ ଦାମୁର ଛୁଆ ଏକ କରିଦେଲା। କାଁ ହେଲା? ଆଗୋ କିଛି କଲଙ୍କ ତହିଁ ଲାଗିଥିଲା, ତହିଁ ରନ୍ଧ୍ର ଗୋ ଏକ ଗଲି ଗଲା। ଆଗୋ ମୋର୍ ଧନ, ଆର୍ ସେ ପାଣି ଆଣିଲା ମୋର୍ ଜର ଛାଡ଼ି ଗଲା। ସେ ପାଣି ଆଣିଲା ମୋର୍ ଜର ଛାଡ଼ି ଗଲା ଗୋ, ଜର ଛାଡ଼ି ଗଲା। ସଖା, ଆର୍ ଗୋପପୁରେ ସେଦିନୁ ରାଧାଏ କାଁ ବୋଇଲେ? କାଁ ବୋଇଲେ? ଆଗୋ ତୁମକେ ପରଛା ସତୀଟା ବୋଇଲେ ବାଲି। ତୁମକେ ରାଧାର ବିଲକୁଲ, ବିଲକୁଲ, ବିଲକୁଲ ଅସତୀ ନୁହେଁ। ତମେ ତ ଜାନିଥିଲ ଆର୍ ମତେ ଫେର୍ କାଁ ସେ ପଚରୁଥିଲ ହେତେବେଲେ ବନ୍ଧିଆ କି? ଆଗୋ, ଇଟା କେନ୍ ବହିରେ ଅଛେ ଜାନିଛ କାଁ? ହଁ, ହଁ, ହଁ। ଆଗୋ ଭବିଷ୍ୟ ପୁରାଣ ଦେଖିବ ଗୋ। ନାକେ, ନାକେ। ଆଗୋ ଭବିଷ୍ୟ ପୁରାଣ ଦେଖିବ ଗୋ, ସେ ପୁରାଣେ ଖୋଲି ପାଇବ। ଆଗୋ ରାଧା ମାଇ ଯାଇ ଦେଖ ତୁହି, ଇଟା ମୂର୍ଖ ଚାଣ୍ଡାଲ ତ ଲେଖିଛେ ଭାଲି, ଶୁଣୁଥା ଗୋ ନବ ଛଏଲି।